ႁဝ်းၶႃႈဢမ်ႇလႆႈႁဵတ်းၽိတ်းသင်၊ ႁဝ်းၶႃႈသုၵ်ႉမၼ်ႈၼိူဝ်သဵၼ်ႈတၢင်းယိူင်းဢၢၼ်း တႃႇယုၵ်ႉသၼ်ႇၵူၼ်းမိူင်း ႁႂ်ႈမီးလွင်ႈငမ်းယဵၼ် လွင်ႈထုၵ်ႇမႅၼ်ႈၸွမ်းတြႃးလႄႈ လွင်ႈၽဵင်ႇပဵင်းတႃႇၵူၼ်းမိူင်းႁဝ်းၵူၺ်း။ ၶေႃႈၵႂၢမ်းဢၼ်ၼႆႉ ပဵၼ်ၶေႃႈသုၵ်ႉမၼ်ႈၸဝ်ႈၶုၼ်ထုၼ်းဢူး လၢတ်ႈမႃးယူႇတႃႇသေႇ။ မိူဝ်ႈဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇ 2011 ၵူၼ်းၸၢဝ်းၶိူဝ်းၼႂ်းမိူင်းတႆးမိူင်းမၢၼ်ႈ ဢၼ်ႁဵတ်းၵၢၼ်ယူႇၼႂ်းၵဵင်းမႆႇ ဢွၼ်ၵၼ်ၸတ်းႁဵတ်းပၢင်ယွၼ်းသူးဝၼ်းၵိူတ်ႇပၼ်ၸဝ်ႈၶုၼ်ထုၼ်းဢူး ၶူပ်ႇႁွပ်ႈ 68 ပီ။ ၶုၼ်ထုၼ်းဢူး ပဵၼ်ၽူႈတၢင်တူဝ်ၸၢဝ်းၶိူဝ်းၼႂ်းမိူင်းတႆး ဢၼ်တေႃႇသူႈပုၼ်ႈတႃႇမိူင်းမၢၼ်ႈတေလႆႈတီႇမူဝ်ႇၶရေႇသီႇၸႅတ်ႈၸၢင်ႇလႄႈ ၶွတ်ႇၽွတ်ႈၸုမ်းၵွင်ႇသီႇၵိူဝ်းၵုမ်မိူင်းတႆး လႆႈထုၵ်ႇလူင်ပွင်ၸိုင်ႈသိုၵ်းမၢၼ်ႈ တၢင်ႇတၢင်းၽိတ်း ပၼ်တၢမ်ႇၶွၵ်ႈ 93 ပီသေ ယၢမ်းလဵဝ်တူၵ်းၶွၵ်ႈဝႆႉ မီးယူႇတီႈမိူင်းယၶႅင်ႇ။ မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 2005 ၼၼ်ႉ မီးပၢင်ၵိၼ်ၶဝ်ႈၶမ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ထိုင်မႃးဝၼ်းထီႉ 8 ၼၼ်ႉ လႆႈထုၵ်ႇတီႉၺွပ်းၸွမ်း ဢူးၺုၼ်ႉလုၺ်ႇ တီႈႁိူၼ်းသေ ၵူၼ်းတူၵ်းၶွၵ်ႈၵၢၼ်မိူင်း ဢၼ်ထုၵ်ႇတီႉၺွပ်းမိူဝ်ႈလဵဝ်ၵၼ်တင်းမၼ်းၸဝ်ႈ မီးယူႇ ၸဝ်ႈသိူဝ်ထႅၼ်ႈ တူၵ်းၶွၵ်ႈတီႈၶမ်းတီး တၢမ်ႇၶွၵ်ႈ 106 ပီ လူတ်းယွမ်းလူင်းပဵၼ် 105 ပီ။ လိူဝ်ၸိူဝ်းၼၼ်ႉသမ်ႉ ၺႃးတၢမ်ႇၶွၵ်ႈၶၢဝ်းတၢင်း 79 ပီသေ လူတ်းယွမ်းပဵၼ် 78 ပီ။ ၸၢႆးၼုတ်ႉ တူၵ်းတီႈၵလေး၊ ၸၢႆးမဵဝ်းဝိၼ်းထုၼ်း ပၶူၵ်ႉၵူႇ၊ ဢူးထုၼ်းယိူဝ်ႇ ပူဝ်ႇတထွင်ႇ၊ ၸၢႆးလႃႉဢွင်ႇ ၵျွၵ်ႉၽျူႇ၊ ဢူးၺီႇၺီႇမူဝ်း မိၼ်းၶျၢၼ်ႇ။ ၵူၺ်းၵႃႈ ဢူးမိၼ်းတၢၼ်းတႄႉ သဵင်ႈၵၢမ်ႇၵႂႃႇတီႈၶွၵ်ႈသၢၼ်တေႃႇဝေႇ။ ၵဵဝ်ႇၵပ်းလွင်ႈၼႆႉ ၸုမ်းလူလွမ်ပႂ်ႉတူၺ်းၵူၼ်းတူၵ်းၶွၵ်ႈၵၢၼ်မိူင်း AAPP ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၵူၼ်းတူၵ်းၶွၵ်ႈၵၢၼ်မိူင်းၼႂ်းမိူင်းမၢၼ်ႈတင်းမူတ်းမီး 2189 ၵေႃႉ၊ ၼႂ်းၼၼ်ႉ ပႃးၸၢဝ်းၶိူဝ်းတႆး 225 ၵေႃႉ။ ဦးခွန်ထွန်းဦးဟာ ရှမ်းတိုင်းရင်းသားခေါင်းဆောင် မဟုတ်ပါဘူး။ အဲ့ဒါထက်ပိုပြီးတော့ တိုင်းရင်းသားလူမျိုးအားလုံးရဲ့ ခေါင်းဆောင် ဖြစ်ပါတယ်။ ပင်လုံရဲ့အနှစ်သာရကို မစဉ်းစားဘဲနဲ့ အခုလက်ရှိအစိုးရဟာ ဖြစ်ထွန်းမှုတွေပေါ့နော်ဆိုပြီးတော့မှ ဟန်ပြအနေနဲ့ လုပ်နေတဲ့ပွဲတွေအများကြီးရှိတယ်။ ဒါပေမဲ့ ဒါတွေအားလုံးဟာ ဟန်ပြပဲ။ တကယ့်တိုင်းရင်းသားတွေအပါအဝင် ပြည်သူလူထုတစ်ရပ်လုံး လိုချင်နေတဲ့ တောင့်တနေတဲ့နော် တန်းတူအခွင့်အရေးအပါအဝင် ဒီမိုကရေစီရေး ဒါတွေကို အခုချိန်ထိ ဖြည့်ရှင်းပေးဖို့ စိတ်စေတနာ တကယ်မရှိသေးဘူးလို့ ဒါကျမတို့အနေနဲ့ကတော့ ဆက်ပြီးမြင်တယ်။ ဦးခွန်ထွန်းဦးတင်မကဘူး နောက်တော့ ဒီ ယုံကြည်ချက်နဲ့ အကျဉ်းကျနေတဲ့ နိုင်ငံရေးအကျဉ်းသားအားလုံး ဦးခွန်ထွန်းဦး၊ ဦးညွန့်လွင်၊ ကျော်စိုးထက်နဲ့ ကျန်တဲ့ မင်းကိုနိုင်တို့အပါအဝင် ကျွန်တော်တို့ ထောင်ထဲရှိနေတဲ့လူတွေအားလုံးလည်း ကျွန်တော်ဒီကနေ သူတို့ကို နှုတ်ခွန်းဆက်သပါတယ်။ ဦးခွန်ထွန်းဦးမွေးနေ့ကိုယ်စားပေါ့လေ။ ယိူင်းမၢႆၼႆႉၶႃႈ ၽူႈတူၵ်းၶွၵ်ႈတႃႇၸိူဝ်ႉၸၢတ်ႈ ၶဝ်လၢတ်ႈလွင်ႈသုၼ်ႇလႆႈၸၢဝ်းၶိူဝ်း ႁႂ်ႈၵူႈၸိူဝ်းမီးလွင်ႈထၢင်ႇႁၢင်ႈ သိုၵ်းမၢၼ်ႈၼႆႉၸႂ်ၼႃႇ ၵူဝ်ပေႉပုၼ်ႈ ၼင်ႇႁိုဝ်ၸိူဝ်းၶဝ်တေသဵဝ်းပူၼ်ႉလွတ်ႈၼိူဝ်လွင်ႈဢမ်ႇတြႃး ဢၼ်လူင်ပွင်ၸိုင်ႈၶဝ်ပၼ်တၢင်းၽိတ်းဝႆႉၼၼ်ႉ ပီႈၼွင်ႉၸိူဝ်းဢၼ်မႃးၶဝ်ႈႁူမ်ႈပၢင်ပွႆးႁၼ်ထိုင်ဝႃႈ ပုၼ်ႈၽွၼ်းမီးၼိူဝ်ႁဝ်းႁႃးၵူႈၵေႃႉ လူဝ်ႇဢွၼ်ၵၼ်တုၵ်းယွၼ်းလွင်ႈၽဵင်ႇပဵင်း တွၼ်ႈတႃႇႁူဝ်ၼႃႈႁဝ်းၶဝ်တင်းမူတ်းဝႆးဝႆး။